ສະບາຍດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນ. ພໍ້ກັນຕອນສວຍ ໆ. ໃຫ້ພໍ່ໝູໜຶ່ງ. ໃສມາເບິ່ງດູ ມັນເປັນອັນໃດ ເຫັດຫຍັງ? ເຫັດໄຂ່ກໍມີພໍ່ປຸ້ນ. ເຫັດໄຂ່ກໍໄດ້ ເຫັດເຜິ້ງກໍໄດ້. ໂອ້ ເຫັດກໍອອກຍາມນີ້ເນາະ. ອອກປິດທ້າຍຢູ່ແລ້ວ ເຫັດເຜິ້ງນະ ປະຈຳ. ໃຫ້ພໍ່ກໍແມ່ ພໍ່ກໍແມ່ນະ ພາກັນແລ່ນ ເຮົາເຫັນນະ ເຮົາເຫັນດອກໜຶ່ງ ເຮົາບໍ່ດີໃຈຊ້ຳ. ທາງໜ້າໄປຮຽນ ຖືເອົາໝາກກ້ວຍໄປໂລດ. ມຶງຊິໄປຢູ່ ມຶງໄປ ມຶງກໍໃຫ້ແມ່ຊາໄປ ມຶງໄປ ມຶງກໍ ໄປທັນຢູ່ດອກ. ໂຮງຮຽນຊິໄປໃສເດ້ ກໍຕັ້ງຈົນເທີນຢູ່ຫັ້ນລະເນາະ ຄຳນ້ອຍ. ເຫັດເຜິ້ງ ເຫັດເຜິ້ງ ໃສ່ເຫັດໄຂ່ເດ້ລູກ ດອກໄດ້ເຫັດໄຂ່ນະ. ຫານເອີຍ ສາວແສງເດີ. ໄປຕອນທ່ຽງເດີ ພາມາເດີ. ໄປອັນເບິດນີ້ແລ້ວ ເອົາມາຫາມໄປນຳອີກຜູ້ໜຶ່ງ. ໄປແລ້ວປ້າລຸງເອີຍ. ໂອ້ຍ ຍັງຊິເອົາສາເລັງໄປແປງ ຊິເອົາໄປແປງແນວໃດວະ ສາເລັງຕິດບໍ່ໄດ້. ອັນໃນໂຮງຮຽນເຂົາຂາຍອັນນ້ຳ. ແລ້ວ ນີ້ນະ ເປີດຮອດທາງນີ້. ໄປແລ້ວ ໄປແລ້ວ. ເກັບແລ້ວບໍ່ເນາະ? ໂອ້ຍ ຍັງຄືເກົ່າ ທີ່ເພິ່ນຄົນມາຫຼິ້ນນະ. ໂອ້ ໄປແລ້ວ ໄປໂຮງຮຽນແລ້ວພີ່ນ້ອງເອີຍ. ນ້ອງຫຼີດກໍມາ ວັນນີ້ວັນຄົບຮອບ 20 ປີ. ບໍ່ແມ່ນນະ 15 ປີພີ່ນ້ອງເອີຍ. ໂອ້ ເຫັດອີ່ແມ່ຫາໄດ້ມານີ້ ນີ້ ສະບາຍດີປ້າລຸງ ສະບາຍດີປ້າລຸງ. ໂອ້ ມາໄດ້ເຫັດ ສະແດງວ່າເຫັດອອກຫຼາຍ ເຫັດເຜິ້ງ ຊິຂຶ້ນໂຄກຢູ່. ເຫັດໄຂ່ກໍໄດ້ເລິງອັນນີ້ເດ້ ເລິງຫ້ອງ ຂ້ອຍໄລ່ໄດ້ເທົ່ານັ້ນແຫຼະ. ກະເທິງນາພໍ່ໃຫຍ່ໄລ່ນະກໍມີ ບໍ່ໄດ້ໄປ. ປົນເຫັດໄຂ່ບໍ່ຊະ? ໂອ້ ເຫັດເຜິ້ງເຂົາພີ່ນ້ອງ ປ້ອງ ດອກງາມອີ່ຫຼີ ງາມແຮງ. ເອົາມາເຮົາກະຍົກ ເອົາມາເຮົາກະຍົກ. ໂອ້ ເຫັດໄຂ່ ເພິ່ນຮູ້ຈັກໄດ໋ພີ່ນ້ອງ ຖາມເຫັດໄຂ່ກໍຮູ້ຈັກໄດ໋. ໃສ່ເຫັດເຜິ້ງດອກໃດ ເຫັດເຜິ້ງໃສ່ຕົວໃດ? ໃສ່ເຫັດເຜິ້ງເດ້ ໃສ່ເຫັດເຜິ້ງ ຈັບໃຫ້ປ້າລຸງເບິ່ງດູ ຮູ້ຈັກບໍ່ເຫັດເຜິ້ງ? ເຫັດ ໄປໄວ້ ເຫັດອັນນີ້ກໍງາມເດີ ນີ້ມັນ ໃສ່ເຫັດເຜິ້ງ ຈັບໃຫ້ປ້າລຸງເບິ່ງດູ ເຫັດເຜິ້ງດອກແນວໃດ? ອັນນີ້ບໍ່ເຫັດເຜິ້ງນະ? ໂອ້ ຈັກກໍເຫັດເຜິ້ງ ເຮີ້ຍເອີຍ. ໄປ ຂຶ້ນໄປລ້າງປະ ໄປລູກປະ ໄປລ້າງໃຫ້ມັນນັ້ນ ປາລິ ເອົາຂຶ້ນໄປລ້າງໄປ ລ້າງເຫັດພີ່ນ້ອງເອີຍ ມາເດີ ລ້າງເຫັດຊ່ອຍກັນເດີ ເຫັດເຜິ້ງເຂົ້າພີ່ນ້ອງເອີຍ. ໂອ້ຍ ຍັງຊິຂຶ້ນຢູ່ພີ່ນ້ອງ ບໍ່ ເຮົາເຄີຍເກັບ ຊິໄປຫາເບິ່ງເທື່ອມັນໄດ້. ເຫັດເຜິ້ງເຂົ້າ ເຫັດເຜິ້ງເຂົ້າ. ຄົນບໍ່ຮູ້ກໍບໍ່ຈັກວ່າເຫັດເຜິ້ງ. ເດືອນ 12 ມັນອອກທຸກປີຢູ່ແລ້ວ. ເຂົາໄດ້ແຕ່ຫວ່ານ ເຂົາໄປຫາແຕ່ຫ້ວຍ ເຂົາບໍ່ໄດ້ຂຶ້ນພູ. ງາມມະລິ ບໍ່ດູແຂງປົກເລີຍ ຫຍ້ຳກຸດໆໆ ເຫັດອັນນັ້ນນະຄັກກະລີ. ຕັ້ງ ຍໍມັນຕັ້ງນຳ ລ້າງເຫັດໄຂ່ຫັ້ນເດີ ຊິຈີ່ປົ່ນ ລ້າງໄຂ່ກ່ອນກໍໄດ້ ກ່ອນ ມີລ້າງເກືອໄວ້ກ່ອນ ຕຳແຈ່ວເຫັດໄຂ່ກ່ອນ ຈັກບາດ ມີກະປົ່ນກ່ອນເກືອ. ລ້າງເຫັດນຳກັນເດີປ້າລຸງເດີ ບໍ່ຄິດວ່າເດືອນ 12 ຈົບລະດູການແລ້ວ ເຫັດຍັງອອກຢູ່. ເຫັດອັນນັ້ນຄືບໍ່ອອກຊະ? ເຫັດຫຍັງ? ເຫັດກໍລໍ ເຫັດກໍມັນກໍອອກເລີຍ ແຕ່ເກົ່າເດືອນ 12 ຍັງອອກຢູ່. ໂອ້ ນ້ຳລົດກະພຸຍນະ ຄືຂຸ່ນ. ເທ ເທໃສ່ ເທຂາວ ເດືອດເອົາບໍ່? ຕັກໃນກະພຸຍນະມື້ໜ້າ ພຸ້ນ ໃຫ້ມັນວິດລົງໄປ ຍຸງຢ່າບຸກມາໄຂ່ໃສ່. ດອກມັນກໍເສຍມັນແຕກມັນ ໂອ້ຍ ເປີດນອນເລີຍ ກໍມີເອົາໜາແຜ່ນ ແຜ່ນເອົາອອກໄວ້ ເຫັດໄຂ່ຂ້າງລ່າງ ພຸ້ນຕິ ຂ້າງລ່າງໄຂ່ຢູ່. ມາໂລດ ເຮັດຫຍັງກໍຈີ່ໃສ່ກັນ ລ້າງຖິ້ມໄວ້ຫັ້ນແຫຼະ ລ້າງດອກເໜືອນີ້ ລ້າງຕົວເໜືອ ຈັກດອກເຫັດໄຂ່ນະ? ສາມດອກກັບດອກຂາວດອກໜຶ່ງ. ນີ້ ລົງ ດອກຂາວພື້ນບໍ່? ນັ້ນແຫຼະ ດອກຂາວຈະຈັບໄປຫັ້ນແຫຼະ. ອັນນີ້ດອກຂາວນະ. ອ້າວ ພວກເຫັດເປືອງອັນນີ້ ເຫັດໄຂ່ເລີຍ ເຈົ້າເຫັດຫຍັງ ປ້າ ເລືອດອອກງາມໆ ວ້າຍ ກິນເຂົ້າແລ້ວກໍໄປຂຶ້ນໂຄກຕໍ່ຄະແນນ. ອັນນີ້ນີ້ ຂຶ້ນໂຄກຫາເຫັດພີ່ນ້ອງ ໄປຫາເຫັດ ຫາເຫັດ. ປິດລະດູການແລ້ວນີ້ພີ່ນ້ອງເອີຍ ເຫັດເປັດປິດລະດູການ ປີນີ້ຍັງໄດ້ກິນເຫັດເສີຍ. ຜົນດີ ຫາມີດກ່ອນ ມີດຫົວນະ ລີດລົງມາແມ່ ມີດຕົວຂາວໆເດີ ມາ. ແມ່ລືມໄປເກັບຜັກບົວ ເກັບຜັກບົວກ່ອນເດີ ລ້າງປາ. ສະບາຍດີພີ່ນ້ອງ ເອົາຕັງມາໃຫ້ນ້ອງບໍ່ນີ້. ເປີດນີ້ກ່ອນ. ໃຜອີ່ປຸ້ຍນະ ອີ່ປຸ້ຍມັນຊິອອກລູກລະຕົວະ. ວ່າເຈົ້າສຳໂລງ ຍັງບໍ່ໄດ້ທ່ຽງ ຂາຍທ່ຽງມື້ນີ້ ຕ້ອງໄປ ໄປມື້. ເຫັດເຜິ້ງເດີພີ່ນ້ອງ ລອງດູແລ ດູເບິ່ງເຫັດ ເຫັດເຜິ້ງ ດອກນ້ອຍກໍມີເດີ. ເຫັດເຜິ້ງຍັງຈົນຫ່ຽວ ມັນເຖົ້າແລ້ວ ໂອ້ຍ ມັນເກີດເຫິງ. ມັນເຖົ້າແລ້ວ ຄືຈະວ່າເຫັດບໍ່ອອກໂຄກຫຼາຍ ໄປຫາແຕ່ຫູ ແຕ່ເປັນໂຄກໂຄກ. ສະຫວ່າງພຸ້ນແຫຼະ ເຂົາປ່ອຍງົວເຂົາປ່ອຍຊິວ່າ ເອີຍ ມາແລ້ວແຕ່ເຂົານີ້ ອັນນັ້ນເດ້ ເຂົາໃຫຍ່ ມານອນບ້ານແລ້ວກໍ ຄ່ຳໆ ມາ ມາຄົນດຽວຕິ? ເມື່ອຄືນເຂົາມາກັບກິນເຂົ້າກັບແລ້ວ. ເຂົານີ້ມັນມາຄົນດຽວລາວ. ເພິ່ນໄປຕັກກົບ ມັນຫຸງເນາະ. ແລ້ວນາງມາຄືນເປັນຈັ່ງໃດແມ່ເຖົ້າ? ຈົບບໍລິບູນ. ເຮົາບອກແລ້ວ ອັນນ່າ ບໍ່ໄດ້ກັບຫາຜົວ. ບໍ່ໄດ້ກັບ ມັນບໍ່ກັບເດ້ ມັນສົ່ງດອກໄມ້ຄືນ. ມັນຄືນໄປຫາເມຍນີ້ ເມຍເກົ່າຫັ້ນບໍ່? ຄືແມ່ບັກດິນນະ. ຮະ? ນະ ບັກດິນກໍຖືກຍິງຄືນ. ຂ້ອຍກໍເຊົາແລ້ວເດ້. ເຂົາໄປໂຮງພະຍາບານ ເຂົ້າໃຈກັນແລ້ວກັບພໍ່ເພິ່ນ. ຈົບລະ ໄດ້ເລືອດຈາກພໍ່. ເອີ ເລືອດຈາກພໍ່ແຫຼະ. ໄວ້ ເມື່ອຕອນຈົບກໍມ່ວນຢູ່. ມັນບໍ່ທັນເປື່ອຍບໍ່ ເຫັດອັນກົບນີ້ນະ? ເບິ່ງເບິ່ງຢູ່. ລ້າງເຫັດ ເອົາເຫັດໄຂ່ມາກ່ອນກໍໄດ້ ມາຈີ່ ຈີ່ຕຳ ແຊບໆ ໄປໜ້ອຍ ປັ້ນເຂົ້າໜຽວ ຈ້ຳປຶບປຶບລົງໄປ ກໍສຸດຍອດໂລດແລ້ວ. ແຕ່ໜຶ່ງ ຍັງຫຼາຍດອກຢູ່ນະ. ໂອ້ ຊາມນ້ອຍບໍ່ໄດ້ຕົວະ ມາ ມາໃສ່ຕີນບໍ່ອອກ ໂອ້ ເອີ. ຊ່ວຍກັນລ້າງ ຊ່ວຍກັນລ້າງ ວ່ານ້ອງເຫັດເຜິ້ງ ເຫັດເຜິ້ງເຂົາ ໂອ້ຍ ດອກມັນອ່ອນໆນະ ຄືວ່າໂລດພີ່ນ້ອງ ຫຍ້ຳກຸດກຸດກຸດ ບໍ່ຄິດວ່າຊິມີຟີວນີ້ອີກພີ່ນ້ອງ ຟີວໄດ້ແກງເຫັດນະ ຟີວແກງເຫັດ ໂອ້ ກໍສຸດຍອດເທົ່ານັ້ນແລ້ວ ແກງເຫັດ ແກງເຫັດ ແກງເຫັດ. ເອົາມາແລ້ວບໍ່ແນວຊິ ແນວເຄາະເຫັດ ມີບໍ່ ອັນນີ້ບໍ່ເດັດ ຫຶ ປີ້ງເຫັດໄຂ່ພີ່ນ້ອງເອີຍ ໂອ້ຍ ແຊບໆອີກແລ້ວ. ໃຫ້ຫອມນະ ກໍສົ່ງມາກັນ ຫາຍໃສ່ກັນດອກນະ ບໍ່ໄດ້ມີຫຍັງ ຕີແຫຼະ. ມັນແຫຼະຕີ ເອີ ເຮົາຈຸບບໍ່ ຊິລາດສະໝໍບໍ່ ຄືໃສ່ຖົງຢາງນີ້. ໃສ່ໝໍ້ໄວ້ ຕອນທ່ຽງກໍແກງ ເຮົາຍັງໄປຫາໝູມາເພີ່ມກ່ອນ ກິນເຂົ້າແລ້ວຊິຂຶ້ນໂຄກນີ້ເນາະ ຕິດຕາມນຳກັນເດີພີ່ນ້ອງ ຫາເຫັດໄປຜູ້ດຽວ. ໄປຜູ້ດຽວ ໄປເລາະລົງໄປທາງລຸ່ມ ທາງລຸ່ມ ກໍຄືຊິໄດ້ຢູ່ດອກ ເພາະວ່າເຄີຍບ່ອງເຄີຍເກັບນະ ມັນເປັນຕາອອກຢູ່. ມັນອອກ ມັນອອກເບິດໝ່ອງເນາະ.